ແອນ ແອນ ສຸກແລ້ວ ສຸກແລ້ວຈ້າ ສຸກແລ້ວໄດ໋ ສຸກແລ້ວ ເຂົ້າໄລເບີຣີ ຜູ້ຂ້າມາເຮັດແນວນີ້ກິນ ສຳລັບຜູ້ສູງໄວຈັກໜ້ອຍ ແຂ້ວກໍບໍ່ຄ່ອຍດີປານໃດ ຟັນກໍຄ້ຽວຂອງແຂງຂອງຫຍັງກໍຄ່ອນຂ້າງຈະຍາກ ມັນມີເຂົ້າເບີຣີຢູ່ແລ້ວ ມີໄຂ່ ມີໝາກອຶ ຫຼື ຟັກທອງບ້ານເຮົາ ແຄ່ຫອມແດງຈຽວ ຫຼື ກະທຽມຈຽວບ້ານເຮົາ ບໍ່ອຶດບໍ່ຢາກເນາະ ຜັກຫອມ ເຮົາກໍເອົາມາຈຽວກອບໆ ແລ້ວກໍເອົາມາໂລຍໃສ່ຂ້າງໜ້າ ອັນນີ້ກໍຜ່ານການຄຸກເຄົ້າກັນແລ້ວຈ້າ ຄຸກເຄົ້າກັນແລ້ວ ຜູ້ໃດມີຜູ້ສູງອາຍຸຢາກກິນເຂົ້າໄລເບີຣີ ແຕ່ຈັກຊິເຮັດແບບໃດກິນໃຫ້ມັນແຊບ ປຸງເຂົ້າໄລເບີຣີກິນໃຫ້ມັນແຊບ ໃຫ້ມັນຖືກປາກ ບາງທີມີແຕ່ເຂົ້າໄລເບີຣີກໍບໍ່ຄ່ອຍແຊບ ຊິບໍ່ຖືກປາກປານໃດ ເຮົາກໍ ແມ່ບ້ານກະມາເພີ່ມລົດຊາດໃຫ້ກັບເຂົ້າໄລເບີຣີໃຫ້ກິນໄດ້ ໃຜຊິເຮັດຕາມກໍໄດ້ເດີ ບໍ່ໄດ້ຫວງ ຄັນຜູ້ໃດຢາກ ສາຍແຂ້ວບໍ່ດີປານໃດ ມາເບິ່ງ ມາເບິ່ງ ມາຟັງ ມາເຮັດເອົາໄປກິນ ນີ້ນະ ນີ້ ລອງເຮັດເອົາໄປກິນລອງເບິ່ງ ຮັບຮອງສຸຂະພາບແຂ້ວດີມາກໆ.